ନମସ୍କାର ଦର୍ଶକ ବନ୍ଧୁ, ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାକାର ମହକ ତରଫରୁ ମୁଇଁ ଉପସ୍ଥାପନା କରୁଛେଁ ଅନନ୍ତ ଗୋପାଲ। ଦେଖୁନ୍ ଆଜ୍ଞା, ଆଜି ଆମେ ନାଟ ଦେଖି ଆସିଛୁଁ, ତ ହେନ୍ତା ବି କଳାକାରକେ ଭେଟବା ଲାଗି ଆମେ ନାଟକେ ଦେଖି ଆସୁଁ, ଆଉ ଅନେକ ଗୁଡ଼େ କଳାକାର ସହ ଭେଟସୁଁ, ଆଉ ଅନେକ ଦର୍ଶକମାନ ସହ ଭେଟସୁଁ। ସେ ଭଳି ଆମେ ଜଣେ କଳାକାର ବନ୍ଧୁକେ ପାଇଛୁଁ, ଆଉ ସେ ଏଇ ନାଟରେ କେନ୍ ଅଭିନୟ କରିଛନ୍ ଆଉ କେବେଠାରୁ କରିଛନ୍, ତାଙ୍କର ବିଷୟରେ ଜାଣମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା ପ୍ରଥମ। ଆଜ୍ଞା, ମୋର୍ ନାଁ ହଉଛେ ଜିତେନ୍ଦ୍ର କୁମାର ସାହୁ। ଆଜ୍ଞା। ମୋର୍ ଗାଁ ହଉଛେ ସିନାପାଲି। ଆଜ୍ଞା। ଆର୍ ମୋର୍ ବ୍ଲକ ହଉଛେ ଦେଭୋଗ। ଦେଭୋଗ। ହଁ। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣଙ୍କର ପରିଚୟଟା ଆମର ଦର୍ଶକ ବନ୍ଧୁମାନକେ ଦେଇଛନ୍ ଆଜ୍ଞା। ତ ଦେଖୁନ୍ ଆଜ୍ଞା, ଏଇ ନାଟ୍ୟ ଜଗତରେ ଆପଣ କେନ୍ତା କରି ଆସଲେ ଆଜ୍ଞା? ନାଟ୍ୟ ଜଗତରେ ଆଏବାଟା ଆଜ୍ଞା, ମୋର୍ ସାଙ୍ଗ ଗୋଟେ ଏଇ ଗାଁର ନା, ଆଜ୍ଞା। ତାର୍ ନାଁ ହଉଛେ ରିପୁ ଚନ୍ଦ୍ର ନାୟକ। ଆଜ୍ଞା, ଆଜ୍ଞା। ତାର୍ ସହଯୋଗରେ ମୁଇଁ ନାଟକେ ଆସଲି। ଆଜ୍ଞା। ଆର୍ ଗୁରୁଶ୍ରୀ ହଉଛନ୍ ଗଣେଶ ମେହେର। ଆଜ୍ଞା। ତାଙ୍କର୍ ଚିହ୍ନାର୍ ପରିଚୟରେ ନାଟ୍ ନେ ଗୋଟେ ମାନେ ଅନୁଷ୍ଠାନ କରଲେ। ଆଜ୍ଞା। ଆର୍ ମକେ କହିଲେ ଯେ ଆମେ ନାଟ୍ ଗୋଟେ ଶିଖୁଛୁଁ, ତମେ ଆସ ହିରୋ ରୋଲ୍ କରବ ବୋଲିକରି କହିଲେ। ତ ମୁଇଁ ତ କେବେ ହେନ୍ତା ନାଟ୍ ଫାଟ୍ ନେଇ କରଲାର୍ ବଲନୁ। ଆଜ୍ଞା। ହେନ୍ତା ନାଟ୍ୟ ବିଷୟରେ କିଛି ନେଇ ଜାନଲାର୍ ଆର୍ କିଛି ଜାନିଛୁଁ। ହେନ୍ତା ନାଟକ ଦେଖି ଦେଖି ଟିକେ ମନଟା ଟିକେ ଭାଇଗଲା ନାଟକେ। ଆଜ୍ଞା, ଆଜ୍ଞା। ସେ ହିସାବରେ ନାଟକେ ଆସବା ଲାଗି ବେଶୀ ଇଣ୍ଟରେଷ୍ଟ ଲାଗଲା। ଇଣ୍ଟରେଷ୍ଟ ଲାଗଲା। ହଁ। ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଖୁସିର କଥା ହେ। ଯେହେତୁ ଦେଖୁନ୍ ଆଜ୍ଞା, ଆପଣ ଇଟା ଆପଣଙ୍କର ପହେଲା ନାଟରେ ପାତ୍ ବଢ଼ାବାଟା ନା ଆଉ ଆଗକେ କେନେ ପାତ୍ ବଢ଼େଇଛେ ନାଟରେ ଆଜ୍ଞା? ନାଇଁ ଆଜ୍ଞା, ଇଟା ମୋର୍ ପହେଲା ଏଖା। ପହେଲା ଏଖା। ବହୁତ ସୁନ୍ଦର କଥା ଆଜ୍ଞା, ଯେହେତୁ ବହୁତ ଉତ୍ସାହିତରେ ଅଛନ୍ ଆପଣ, ମାନେ ନାଟ ଜଗତକେ ଆସିକରି, ତ ଆପଣ ଏ ନାଟ ଜଗତକେ ଆସି କେନ୍ତା ଲାଗୁଛେ ଆଜ୍ଞା? ମକେ ବହୁତ ବଢ଼ିଆ ଲାଗୁଛେ ଆଜ୍ଞା, ଅତି ଖୁସି ଲାଗୁଛେ। ଆଜ୍ଞା, ଆଜ୍ଞା। ନାଟ୍ୟ ଜଗତରେ ଆସିକିନା। ଆଜ୍ଞା, ଆଜ୍ଞା। ବହୁତ ଖୁସି ମୁଇଁ। ବହୁତ ଖୁସି। ତ ଶିକ୍ଷାଗତ ଯୋଗ୍ୟତା କେତେ ଆଜ୍ଞା? ମୋର୍ ଶିକ୍ଷାଗତ ଯୋଗ୍ୟତା ଆଜ୍ଞା ମାଟ୍ରିକ। ମାଟ୍ରିକ। ହଏ। ଆପଣଙ୍କର ଘର ପରିବାରରେ କିଏ କିଏ ଅଛନ୍ ଆଜ୍ଞା? ଘର ପରିବାରରେ ବାପା ଅଛନ୍, ମା ଇ 15-20 ଦିନ ଭିତରେ ଏକା ଖରାପ ହେଇଗଲେ। ଆଜ୍ଞା, ଆଜ୍ଞା। ହଁ, ଆରୁ ମୋର୍ ଦୁଇଟା ଛୁଆ ଅଛନ୍। ଆଜ୍ଞା, ଆଜ୍ଞା। ପିଲା ଗୋଟେ 11 ବର୍ଷ, ଆଜ୍ଞା। ଆରୁ ଝିଅ ଗୋଟେ 5 ବର୍ଷ। ଆଜ୍ଞା, ଆଜ୍ଞା। ତ ଦେଖୁନ୍ ଆଜ୍ଞା, ଇ ନାଟ୍ୟ ଜଗତକେ ଆସଲେ ଆପଣଙ୍କର ଘର ପରିବାରର ବି, ଆମର ଦର୍ଶକ ବନ୍ଧୁମାନକେ ଜଣେଇଦେଲେ ଆଜ୍ଞା, ଆପଣଙ୍କର ଘର ପରିବାର କିଏ କିଏ ଅଛନ୍। ତ ଦେଖୁନ୍ ଆଜ୍ଞା, ଆପଣ ଯେନ୍ ମଞ୍ଚକେ ପ୍ରଥମ କରି ପାତ୍ ବଢ଼େଇଥିଲେ, ଆଜ୍ଞା, ଆଜ୍ଞା। ତ ସେ ଜାଗାରେ ଆପଣକେ କେନ୍ତା ଅନୁଭୂତି ଆସିଥିଲା ଆଜ୍ଞା? ଅନୁଭୂତି ବେଲେ ଆଜ୍ଞା, ମକେ ବେଶୀ ଖୁସି ଲାଗଲା। ଆଜ୍ଞା। ଆର୍ ଗୋଟେ ହେନ୍ତା ଗୋଟେ ଥିଲା କି ଟିକେ ଟିକେ ଡର ବି ଲାଗୁଥିଲା ଆଜ୍ଞା, ଆଜ୍ଞା। ଆର୍ ଟିକେ ଟିକେ ନେଇ ବି ଲାଗୁଥି। ଆଜ୍ଞା, ଆଜ୍ଞା। କାହିଁକି ନା ମୁଇଁ ଗୋଟେ ରୋଲ୍ କରବି, ଯେହେତୁ ବି ଯେନ୍ତା ହେଲେ ବି କରବାର୍ ପଡ଼ବା, ଖରାପ ହଉ କି ଭଲ୍ ହଉ, ସେ ହିସାବରେ କରଲି ଆଜ୍ଞା। ଯା ହଉ, ବହୁତ ଖୁସିର କଥା ଆଜ୍ଞା। ଆପଣ ଯେନ୍ ଆପଣଙ୍କର ସାହସକେ ଆଗକେ ବଢ଼େଇଛନ୍, ଏ ନାଟ୍ୟ ମାନେ ପାତ୍ ବଢ଼େଇ କରି, ଯାହା ବି ହଉ, ଦର୍ଶକକେ ତ ଦେଖାବାର ପଡ଼ବା, ନିଜର ଆନ୍ତରିକରୁ ଭଲ୍ ହଉ ଅବା ଖରାପ ହଉ, ସେ କଥାଟି କହିଲେ, ବହୁତ ସୁନ୍ଦର କଥା କହିଲେ ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ପ୍ରଥମ କରି ଆପଣଙ୍କର ଏଣ୍ଟ୍ରି ଗୀତ ଗୋଟେ ଅଛେ ବେଲେ ଆଜ୍ଞା, ଶୁଣେଇଦେଲେ ଟିକେ ଭଲ୍ ହେତା। ନିଶ୍ଚୟ ଆଜ୍ଞା। ଆଜ୍ଞା। ମୋର୍ ଏଣ୍ଟ୍ରି ଗୀତ ହଉଛେ, ପ୍ରଥମ ଏଣ୍ଟ୍ରି ଗୀତ। ଆଜ୍ଞା। ଦେଖ ଏ ଉଦ୍ୟାନ ଶୋଭା, ଦିଶଇ ଯେ ମନଲୋଭା। ଦେଖ ଏ ଉଦ୍ୟାନ ଶୋଭା, ଦିଶଇ ଯେ ମନଲୋଭା। ରତ୍ନଗଡ଼ ରାଜା ପୁଅ ସୁମନ୍ତ ବୀରବର, ବୁଲନ୍ତି ଉଦ୍ୟାନ ମଧ୍ୟର, ଆନନ୍ଦେ ହରଷ ମନର। ବୁଲନ୍ତି ଉଦ୍ୟାନ ମଧ୍ୟର, ଆନନ୍ଦେ ହରଷ ମନର। ମୋର ରୂପ ସୁନ୍ଦର କି ମନୋହର, ଚାଲନ୍ତେ ଶୋଭା ଦିଶେ ତନୁ ମୋହର। ମୁଁ ନାଚିଲେ ବନ ନାଚି ଯାଏ, ମୁଁ ହସିଲେ ଫୁଲ ଫୁଟି ଯାଏ। ମୁଁ ରସିକ ରାଜବୀର, ମୋର କୁଇଲି ପରି ସୁର। ତରୁଣ ବୟସ ମୋର, ଆନନ୍ଦେ କରେ ବିହାର। ମୁଖ ମୋର ଦିଶେ ପୂର୍ଣ୍ଣ ଚନ୍ଦ୍ରମା ପ୍ରକାର। ବୁଲନ୍ତି ଉଦ୍ୟାନ ମଧ୍ୟର, ଆନନ୍ଦେ ହରଷ ମନର। ବୁଲନ୍ତି ଉଦ୍ୟାନ ମଧ୍ୟର, ଆନନ୍ଦେ ହରଷ ମନର। ପବନରେ ଯୁବକ ଜୀବନରେ ଏକାକୀ କାନନରେ ରୂପ ଯୌବନ କେତେ ଯତନ, ରୂପ ଯୌବନ କେତେ ଯତନ, ରସିକ ବୀରବର। ବହୁତ ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଦେଖୁନ୍ ଆଜ୍ଞା, ଇ ଗୀତଟା କିଏ ଲେଖିଛନ୍ ଆଜ୍ଞା? ଗୀତକେ ଇଟା ଲେଖିଛନ୍ ଶ୍ରୀମାନ ଗଣେଶ ମେହେର ଆଜ୍ଞା, ଯେ କି ନାଟର ଗୁରୁ। ଆଚ୍ଛା, ଏଇ ନାଟର ନାଁ ତ ଟିକେ ନାଇଁ କହେଲେ ଆଜ୍ଞା। ନିଶ୍ଚିତ ଭାବରେ ଆଜ୍ଞା। ଆଜ୍ଞା। ନାଟର ନାଁ ହେଲା ପ୍ରେମରେ ପଡ଼ିଲା ରକ୍ତର ଗାର, ରକ୍ତ ଟିକାରେ ବିଜୟର ଭାର, ବା କନିଆ ହଜିଲା ବାହା ବେଦୀରେ। ବାହା ବେଦୀରେ। ବହୁତ ସୁନ୍ଦର ଆଜ୍ଞା, ଲମ୍ବା ଅଛେ ନାଁଟା, ବହୁତ ସୁନ୍ଦର ଲାଗୁଛେ। ତ ଦେଖୁନ୍ ଆଜ୍ଞା, ଇନର ମ୍ୟାନେଜର ଆଜ୍ଞା କିଏ ଅଛନ୍ ଆଜ୍ଞା? ମ୍ୟାନେଜର ଆଜ୍ଞା ହେଲେ ଶ୍ରୀମାନ ଜିତେନ୍ଦ୍ର ମେହେର। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ସେ ଆଜ୍ଞାକେ ବି। ତ ସେ ଆଜ୍ଞାମାନେ ଯେନ୍ ଜୋଶଟାରେ ବଢ଼େଇ କରି ଯେନ୍ ନାଟକେ ଓପନିଂ କରବାରେ ଆଉ ସଫଲ ହେଇଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଇ ନାଟ କଳା ବ୍ୟତୀତ ଆଉ ଆପଣ କେନେ କାଣା କାଣା କରସନ୍ ଆଜ୍ଞା? ବେଲେ ଆଜ୍ଞା, ମୁଇଁ ଏନ୍ତା ଚାଷବାସ ଟିକେ କରସି। ଆଜ୍ଞା। ଆର୍ ହେନ୍ତା ବିଜନେସ୍ ବି କରସି, ଚପଲ ଦୁକାନ ଗୁଟେ ବି ଅଛେ। ଆଜ୍ଞା, ଆଜ୍ଞା। ଆରୁ ଆଘ ହେନ୍ତା କୀର୍ତ୍ତନ ଫୀର୍ତ୍ତନ ବି ନାଚୁଥିଲୁ। ଆଜ୍ଞା। ଆମର୍ କୀର୍ତ୍ତନ ଗୁରୁ ହଉଛନ୍ ମାନନୀୟ ଶ୍ରୀ ଲୀଳାଞ୍ଚଳ ହଂସ। ଆଜ୍ଞା, ଆଜ୍ଞା। ହଏ, କୀର୍ତ୍ତନ ବି ଚାଲଲା ଆଜ୍ଞା 10 ବର୍ଷ ଖଣ୍ଡେ। ତାପରେ କୀର୍ତ୍ତନରେ ଆପଣ କାଣା କରୁଥିଲେ? କୀର୍ତ୍ତନରେ ଆଜ୍ଞା ମୁଇଁ ସିରପଲିଆ ହଉଥିଲି। ଆଜ୍ଞା, ଆଜ୍ଞା। ଆଗବାଟ ନଚାବା କାମ କରେ, ଆର୍ ହେନ୍ତା ଦିନେ ଛନେ ବି ଗାୟକର କାମ ବି କରିଛେ ଆଜ୍ଞା। ଆଚ୍ଛା, କୀର୍ତ୍ତନରେ କେତେ ଖୁସି ଲାଗେ ଆଜ୍ଞା, ଯେନ୍ କୀର୍ତ୍ତନଟା ଗାଁ ଗାଁକେ ଯେନ୍ ଯାଇକରି ଆପଣ ହରେ କୃଷ୍ଣ ହରେ ରାମ ମହାମନ୍ତ୍ରକେ ଯେନ୍ ଉଚ୍ଚାରଣ କରି ବସନ୍, ତ ସେନେ କେତେ ଆପଣକେ ଅନୁଭୂତି ଲାଗେ ଆଜ୍ଞା? କୀର୍ତ୍ତନ ଭିତରେ ଆଜ୍ଞା ବେଶୀ ଖୁସି। ଆଜ୍ଞା। ଭଗବାନର ଭକ୍ତି ଗୁଟିଏ, କଲା ଗୁଟିଏ। ଆଜ୍ଞା। ଆଉ ହେନ୍ତା ସାଙ୍ଗସାଥି ହେବା, ସେ ଗାଁ ଗୁଟେ ଦେଖମା, ଏ ଗାଁ ଗୁଟେ ଦେଖମା, ନୂଆ ଭକ୍ତି ଗୁଟେ କର୍ମା, ନୂଆ ଗାଁ ଚିହ୍ନାର ଜହ୍ନାର ପରିଚୟ, ହେନ୍ତା ଭାବରେ ଛୋଟ ବେଲନୁ ଆଜ୍ଞା ଏଟା ହେଇଥିଲା, 10-12 ବର୍ଷ ସେ ବେଲନୁ କୀର୍ତ୍ତନ ନାଚବାଟା ଆରମ୍ଭ ହେଲା। ତ ଆମର ଏଇ ଧର୍ମଗଡ଼ ବ୍ଲକ ଭିତରେ କେନ୍ ଗାଁକେ ଆସିଛନ୍ ଆଜ୍ଞା କୀର୍ତ୍ତନ ନାଚି? ଧରମଗଡ଼ ବ୍ଲକ ଭିତରେ ଆଜ୍ଞା ବେଲେ ଶ୍ୟାମଲା ଆସା ହେଇଥିଲା। ଆଜ୍ଞା। ତାରୁ ଗୋଡ଼ଭୁଞ୍ଜା ବି ଆସା ହେଇଥିଲା। ଆଜ୍ଞା, ଆଜ୍ଞା। ହଏ ଆଜ୍ଞା। ତ ଏଇ ଆମର ଶ୍ୟାମଲା ଗୋଡ଼ଭଞ୍ଜା ଆସିକରି ଆପଣକେ କେତେ ଖୁସି ଲାଗଲା? ବେଶୀ ଖୁସି ଲାଗଲା ଆଜ୍ଞା। ଆଜ୍ଞା। ଆଉ ଆମର୍ ଦର୍ଶକମାନେ ଆପଣକେ କେତେ ସେବା ସତ୍କାର କରିଥିଲେ? ବହୁତ ସେବା ସତ୍କାର କରିଥିଲେ ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ବ୍ଲକକେ ବି ଆପଣ ସଂକୀର୍ତ୍ତନ ନାଚିକରି ବି ଆସିଥିଲେ ଆଉ ବହୁତ ଖୁସିର ସହିତ ଯାଇଛନ୍, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ହିରୋର ଯେନ୍ ମିଲନ ସିନ୍‌ର ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଶୁଣିଦେଲେ ବହୁତ ଭଲ ହେତା ଆଜ୍ଞା। ନିଶ୍ଚୟ ଆଜ୍ଞା। ଆଜ୍ଞା। ଆସରେ ପରାଣ ଧନ, ହେବ ମଧୁର ମିଲନ, ତୁ କନିଆ ହେବୁ ମୋହର, ମୁହିଁ ହେବି ତୋର ବର। ତୁ କନିଆ ହେବୁ ମୋହର, ମୁହିଁ ହେବି ତୋର ବର। ଆସ ଗୋ ନବନ ବୀଣା, କର ନାହିଁ ମନ ଉଣା। ଆସ ଗୋ ନବନ ବୀଣା, କର ନାହିଁ ମନ ଉଣା। ତୁ କନିଆ ହେବୁ ମୋହର, ମୁହିଁ ହେବି ତୋର ବର। ମୁଁ ତତେ ଭଲ ପାଏ ତୁମ ରୂପ ଡୋରିରେ ମତେ ଆଉ ବାନ୍ଧନା। ବହୁତ ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆପଣ ଆମର ଦର୍ଶକ ବନ୍ଧୁମାନକେ ଆପଣଙ୍କର ମିଲନ ସିନ୍ ଗୀତ ପଦେ ବି ଶୁଣେଇଦେଲେ ଆଜ୍ଞା। ତ ଦେଖୁନ୍ ଆଜ୍ଞା, ଆପଣ ଏବେ ନାଟ କରି ଆସିଛନ୍, ଆଉ ନାଟ କରି ଗଲା ପରେ ଆପଣଙ୍କର ଘର ପରିବାରରେ କାଣା କହେବେ କି ଆପଣ ଏବେ ନାଟ କରି ଗଲା ପରେ ଘରେ ଶୋଇବେ ନା ଚାଷବାସରେ ଲାଗବେ ନା କିନ୍ ଆପଣ ସେ ଯେନ୍ ଆପଣଙ୍କର ବ୍ୟବସାୟ ଯେନ୍ ଚପଲ ଦୁକାନ ସେନେ ଲାଗବେ, ସେ କଥା କିଛି କହୁନ୍ ଆଜ୍ଞା। ହଁ ଆଜ୍ଞା, ଇନୁ ଗଲା ପରେ, ନାଟ କରି କରି ଗଲା ପରେ ଚାଷବାସକେ ବି ଟିକେ ଦେଖବାର ପଡ଼ବା, ବିଜନେସକେ ବି ଟିକେ ଦେଖବାର ପଡ଼ବା, ଘର ପରିବାରକେ ବି ଦେଖବାର ପଡ଼ବା ଆଜ୍ଞା। ଆଜ୍ଞା, ଆଜ୍ଞା। ସେ କାମ କରସି ନା ମୁଇଁ। ଆଜ୍ଞା, ଆଜ୍ଞା। ଆରୁ ଅଧିକ ତ କିଛି ନାଇଁ ବଲନୁ। ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତ ଭାଇମାନେ, ଦେଖୁଥିବା ଦର୍ଶକମାନେ ସବସ୍କ୍ରାଇବ୍ ଏବଂ ଲାଇକ୍ କରବେ। ବହୁତ ଧନ୍ୟବାଦ ଆଜ୍ଞା, ଯେହେତୁ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣ ଆସିକରି ବହୁମୂଲ୍ୟ ମତାମତ ଦେବାରୁ ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା।